ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ، ܩܦܠܐܘܢ ܕ14. ܩܒܠܘܢ ܠܗܘ ܕܝܠܗ ܙܒܘܢ ܒܗܝܡܢܘܬܐ، ܠܐ ܒܕܝܢܬܐ ܕܚܘܫܒ̈ܐ. ܚܕ ܟܐ ܗܡܢ ܕܐܟܠ ܟܠܝܗܝ ܡܐܟܘܠܝܬ̈ܐ، ܗܘ ܐܚܪܢܐ ܕܝܠܗ ܙܒܘܢ ܒܗܝܡܢܘܬܐ ܟܐ ܗܡܢ ܕܐܟܠ ܐܚܟܝ ܝܪ̈ܩܐ. ܗܘ ܕܐܟܠ ܟܠ ܡܐܟܘܠܬܐ ܠܐ ܡܣܠܐ ܠܗܘ ܕܠܐ ܐܟܠ. ܗܘ ܕܠܐ ܐܟܠ ܟܠ ܡܐܟܘܠܬܐ ܠܐ ܡܣܠܐ ܠܗܘ ܕܐܟܠ، ܣܒܒ ܐܠܗܐ ܩܘܒܠ ܠܗ ܐܠܗ. ܡܢܝ ܝܘܬ ܐܢܬ ܕܕܝܢܬ ܠܪܓܐ ܕܚܕ ܐܚܪܢܐ؟ ܐܢ ܨܦܝܝ ܝܠܗ، ܩܐ ܡܪܗ ܝܠܗ ܨܦܝܝ، ܘܐܢ ܚܪܒܐ ܝܠܗ، ܩܐ ܡܪܗ ܝܠܗ ܚܪܒܐ. ܒܬ ܗܘܐ ܨܦܝܝ ܣܒܒ ܡܪܢ ܒܬ ܥܒܕ ܠܗ ܨܦܝܝ. ܚܕ ܐܢܫܐ ܟܐ ܚܫܒ ܕܚܕ ܝܘܡܐ ܒܘܫ ܡܩܘܕܫܐ ܝܠܗ ܡܢ ܟܠܝܗܝ ܝܘܡܢ̈ܐ، ܘܗܘ ܐܚܪܢܐ ܟܐ ܚܫܒ ܕܟܠܝܗܝ ܝܘܡܢ̈ܐ ܡܐܟ ܐܘܕܠܐ ܝܢܐ. ܫܒܘܩ ܟܠ ܚܕ ܗܘܐ ܒܚܘܫܒܐ ܕܓܢܗ. ܗܘ ܕܟܐ ܡܝܩܪ ܠܚܕ ܝܘܡܐ ܒܘܫ ܙܘܕܐ ܡܢ ܟܠܝܗܝ ܝܘܡܢ̈ܐ، ܒܘܬ ܡܪܝܐ ܟܐ ܡܝܩܪ ܠܗ. ܗܘ ܕܐܟܠ، ܩܐ ܡܪܝܐ ܟܐ ܐܟܠ، ܣܒܒ ܟܐ ܫܟܪ ܠܐܠܗܐ. ܗܘ ܕܠܐ ܐܟܠ، ܩܐ ܡܪܝܐ ܠܐ ܐܟܠ، ܘܟܐ ܫܟܪ ܠܐܠܗܐ. ܣܒܒ ܐܘܦ ܚܕ ܡܢܢ ܠܐ ܚܝܐ ܠܓܢܗ، ܘܐܘܦ ܚܕ ܡܢܢ ܠܐ ܡܐܬ ܠܓܢܗ. ܣܒܒ ܐܢ ܚܝܚ، ܠܡܪܝܐ ܒܬ ܚܝܚ، ܘܐܢ ܡܝܬܚ، ܠܡܪܝܐ ܒܬ ܡܝܬܚ. ܗܕܟܐ ܐܢ ܚܝܚ، ܐܢ ܡܝܬܚ، ܕܡܪܝܐ ܝܘܚ. ܒܘܬ ܕܐܗܐ، ܐܘܦ ܡܫܝܚܐ ܡܝܬ ܠܗ ܘܩܝܡ ܠܗ ܕܗܘܐ ܡܪܐ ܕܡܝ̈ܬܐ ܘܕܚܝ̈ܐ. ܩܡܘܕܝ ܒܕܝܢܐ ܝܘܬ ܠܐܚܘܢܘܟ ܝܢ ܡܣܠܘܝܐ ܝܘܬ ܐܠܗ؟ ܣܒܒ ܟܠܢ ܒܬ ܟܠܚ ܩܡ ܟܘܪܣܝܐ ܕܕܝܘܢ ܕܐܠܗܐ. ܐܝܟ ܕܝܠܗ ܟܬܝܒܐ: ܕܐܟܝ ܕܐܢܐ ܚܝܐ ܝܘܢ، ܒܐܡܪܐ ܝܠܗ ܡܪܝܐ، ܟܠ ܒܪܟܐ ܒܬ ܒܪܟܐ ܐܠܝ، ܘܟܠ ܠܫܢܐ ܒܬ ܡܘܕܐ ܒܐܠܗܐ. ܗܕܟܐ ܟܠ ܚܕ ܡܢܢ ܒܬ ܝܗܒܠ ܓܘܘܒ ܒܘܬ ܓܢܗ ܠܐܠܗܐ. ܒܘܬ ܕܐܗܐ، ܠܐ ܕܝܢܚ ܚܕ ܠܗܘ ܐܚܪܢܐ، ܐܠܐ ܟܠ ܚܕ ܬܚܡܢܚ ܕܠܐ ܡܬܒ ܡܢܕܝ ܕܗܘܐ ܬܪܩܠܬܐ ܝܢ ܥܒܕ ܠܐܚܘܢܗ ܕܢܦܠ. ܐܢܐ ܟܐ ܝܕܥܢ ܘܗܡܘܢܐ ܝܘܢ ܒܡܪܢ ܝܫܘܥ، ܕܠܝܬ ܡܢܕܝ ܛܡܐ ܡܢ ܓܢܗ. ܐܢ ܚܕ ܐܢܫܐ ܚܫܒ ܚܕ ܡܢܕܝ ܛܡܐ ܝܠܗ، ܗܝܓܗ ܗܘ ܡܢܕܝ ܛܡܐ ܝܠܗ ܩܐ ܗܘ ܐܢܫܐ. ܐܝܢܐ ܐܢ ܦܐܫ ܡܘܦܫܡܐ ܐܚܘܢܘܟ ܒܡܐܟܘܠܬܐ، ܠܐ ܝܘܬ ܐܚܪܢܐ ܒܚܕܪܐ ܒܚܘܒܐ. ܠܐ ܬܠܩܬ ܒܡܐܟܘܠܬܘܟ ܠܗܘ ܕܒܘܬ ܕܝܗ ܡܝܬ ܠܗ ܡܫܝܚܐ. ܠܐ ܫܒܩܬ ܗܡܙܡܝ ܐܢܫ̈ܐ ܒܝܫܬܐ ܒܘܬ ܛܒܬܘܟ. ܡܠܟܘܬܐ ܕܐܠܗܐ ܠܐ ܝܠܗ ܐܟܠܬܐ ܘܫܬܝܬܐ، ܐܝܢܐ ܙܕܝܩܘܬܐ ܘܫܠܡܐ ܘܚܕܘܬܐ ܒܪܘܚܐ ܕܩܘܕܫܐ. ܣܒܒ ܡܢ ܗܕܟܐ ܥܒܕ ܚܠܡܬ ܠܡܫܝܚܐ ܒܐܢܝ، ܩܒܝܠܐ ܝܠܗ ܒܝܕ ܐܠܗܐ ܘܫܦܝܪܐ ܝܠܗ ܩܡ ܒܢܝ̈ܢܫܐ. ܒܘܬ ܕܐܗܐ، ܬܒܚ ܠܡܢܕܝܢ̈ܐ ܕܥܒܕܝ ܫܠܡܐ ܘܡܢܕܝܢ̈ܐ ܕܒܢܝ ܚܕ ܠܗܘ ܐܚܪܢܐ. ܠܐ ܡܚܪܒܬ ܦܘܠܚܢܐ ܕܐܠܗܐ ܒܘܬ ܡܐܟܘܠܬܐ. ܟܠ ܡܢܕܝ ܕܟܝܐ ܝܠܗ. ܐܝܢܐ ܚܠܛܐ ܝܠܗ ܕܚܕ ܐܢܫܐ ܐܟܠ ܡܢܕܝ ܕܗܘܐ ܥܠܬܐ ܕܬܪܩܠܬܐ ܩܐ ܚܕ ܐܚܪܢܐ. ܨܦܝܝ ܝܠܗ ܕܠܐ ܐܟܠܬ ܒܣܪܐ ܘܠܐ ܫܬܬ ܚܡܪܐ ܘܠܐ ܡܢܕܝ ܐܚܪܢܐ ܕܒܝܗ ܬܪܩܠܬ ܠܐܚܘܢܘܟ. ܟܠ ܕܐܟܝ ܕܗܡܢܬ ܒܘܬ ܐܢܝ، ܫܒܘܩ ܠܗ ܒܝܠܘܟ ܘܒܝܠ ܐܠܗܐ. ܛܘܒܐ ܠܐܢܫܐ ܕܠܐ ܕܐܢ ܠܓܢܗ ܒܡܢܕܝ ܕܓܒܐ. ܐܝܢܐ ܗܘ ܕܐܝܬ ܠܗ ܫܟܘܬܐ ܘܐܟܠ، ܒܬ ܦܐܫ ܕܝܢܐ، ܣܒܒ ܠܐ ܝܠܗ ܒܐܟܠܐ ܒܗܝܡܢܘܬܐ. ܟܠ ܡܢܕܝ ܕܠܐ ܝܠܗ ܡܢ ܗܝܡܢܘܬܐ، ܚܛܝܬܐ ܝܠܗ.